জয় করিব জয় করিব দেবী কর্মর পরাজয় পরাজয় নারায়ণ নারায়ণ দেবর্ষি প্রণাম তোরে তব আয়ুষ্মান ভব যশস্বী ভব যশস্বী ভব আরে বাবা কংস আসিছিল সুন্দরীতিরে করিবাকু সমর তব কিন্তু এ সুন্দর সহিত হইলা তো জয় সমর হইলা সত্য কিন্তু পরাজয় হইলাম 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 নারায়ণ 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 আরে ত্রিপুর বিজয়ী কংসাসুর সামান্য সুন্দর ঠারে হଉଛି পরাজয় দেবর্ষি ପରିହାସ କରୁଛନ୍ତି ମୋତେ ପରିହାସ କରୁନାହିଁ ପୁତ୍ର ଯାହା ସତ୍ୟ ମୁଁ ସେଇ କଥା କହୁଛି ଆରେ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଜୟ କରିଲୁ ସତ୍ୟ କିନ୍ତୁ ଆଜି ଯାଏ ଜାଣିପାରିଲୁ ନାହିଁ ଯେ ମୃତ୍ୟୁ ଭେଦ ତୋର ଅତି ଗୋପନ ରହସ୍ୟ ମୃତ୍ୟୁ ମୋର ନାହିଁ ଏଇ ଧରା ସଦାଶିବ ଦେଇଛନ୍ତି ମାନୁଛି ବାବା ପ୍ରଭୁ ସଦାଶିବ ତତେ ଦେଇଛନ୍ତି ବର ଅମର ତୁ ଏହି ଧରା ଧାମେ କିନ୍ତୁ ମୃତ୍ୟୁ ଭେଦ ତୋର ଅତି ଗୋପନ ରହସ୍ୟ ତାହେଲେ କୋଉଠୁ ଦେବର୍ଷି କିପରି ମୃତ୍ୟୁ ହେବ ଜାଣିବେ ଅବଶ୍ୟ ଆରେ କହିପାରିବୁ ତୋରି ଭଗ୍ନୀ ଦେବକୀ ଗର୍ଭରୁ କେତେ ଗୋଟି ସନ୍ତାନ ହୋଇବେ ଜନ୍ମ ଦେବର୍ଷି 8ଟି ମଙ୍ଗଳ କୁଶଳ ଜନ୍ମଗ୍ରହଣ କରିବେ ତ ଆରେ ବିନାଶ କାଳ ବିପରୀତ ବୃଦ୍ଧି ଦେବକୀ ଗର୍ଭର 8ଟି ସନ୍ତାନ ଜନ୍ମ ହେବେ ସେଇ 8ଟି ସନ୍ତାନଙ୍କ ମଧ୍ୟରୁ ଗୋଟିଏ ସନ୍ତାନ ସ୍ୱୟଂ ନାରାୟଣ ହୋଇ ଜନ୍ମ ହେବେ